ရှင်ဥလိဇာအတေတဏ္ဍတောကရှင်သူတော်ရှင်ပေါင်းတို့ခင်ဗျာဒုညာလောကမှာနေထိုင်ကြတဲ့လူတွေဟာကာနအတီးတီးမှာကိုယ်အမြင်သူ့အမြင်ကိုယ့်ရဲ့လုပ်ပုံကိုင်မုံသူ့ရဲ့လုပ်ပုံကိုင်မုံခွေးလွေးကြပြီမယ်ဒီတစ်ချက်ဒီမှာတော့ဘယ်သူမှမကွဲလေဘူးဘယ်အချက်လဲအဲ့ဒါတဏိတရားမယ်ဆိုတဲ့အချက်ပဲဖြစ်တရားမယ်ဆိုတဲ့ကိစ္စမှာဘယ်သူမှစောရကမတောက် တရားမယ်ဆိုတဲ့ကိစ္စမှာဘယ်သူမှအညစ်မဝေးဘူးဒါကိုအားလုံးတဏိတညွတ်ထဲလက်ခံကြချမ်းသာတဲ့သူရောစိမ့်ရတဲ့သူရောခန္ဓာမြင့်တဲ့သူရောခန္ဓာနှိပ်တဲ့သူရောဒီတိုင်းပဲဘယ်ရက်ဒေသမှာပဲနေတဲ့သူဖြစ်ပါစေတဏိတရားမယ်ဆိုတာကိုအားလုံးလက်ခံလိဇာအတ္တမေစီနီနောက်မြတ်တခါကပဏိဣစရာယေခင်မှာနဗီတမန်တော်တပါးရှိတယ်အဲ့ဒီနဗီတမန်တော်စီကိုမလကုလ်မောသ်ကအသက်နှုတ်ဖို့ဆိုပြီးရောက်လာ ရောက်လာတဲ့အခါကျတော့ဒီနဗီတမန်တော်ကမလကုလ်မောသ်ကိုမေးတယ်။"သူနေရာမှာဘယ်ကိစ္စမဆိုကျွတ်တင်အတိပေးပြီးတော့လောက်ကြတယ်။တလောက်ကြီးကျယ်တဲ့တရားမယ်ဆိုတဲ့ကိစ္စကြီးကိုရုတ်တရက်ပါဖြစ်လို့စီစဉ်ရတာလေ။ရုတ်တရက်ပါဖြစ်လို့ရောက်လာရတာလေ။တလောက်ကြီးကျယ်တဲ့ကိစ္စအတွက်တော့နည်းနည်းပါးပါကျွတ်တင်အတိပေးတင်တာပေါ့။အဲ့ဒီလိုမေးတဲ့အခါကျတော့အလရှင်မက်တခင်ကနေပဲဒီနဗီတမန်တော်ကိ
tugu ati ma bi bene tugu notice ma phu bene nga alla atat nout daw ma mu bu no notice paw myaw mya soa bi bi daw ma atat nout da tu bi me ari notice je ko lu re ga tari ma mu mi lai da alla shin ma takhin a mai shi de du ti yau ye kaung ma zabin phu la da ara nga alla notice phu lai da min te jin tia ne li la bi du ti yau ye myan lo ni wi wa la da nga alla notice phu lai da min te jin tia ne ni la bi no du ri 6 lot de ayin lo ma tan ma do na la bi နော်ကိုင်းလာပြီခါရီကိုင်းလာပြီဒါအလာ notice ပို့လိုက်တာမင်းအေးတေချင်းတရားနဲ့နီးလာဒီတိုင်းပဲကုမိဘကွေလို့နဲ့ကို့ဖတ်ခင်ကိုတဖန်လုပ်ပြီးပြန်လာတယ်မင်းရဲ့ဖတ်ခင်အလေပြီးသွားပြီတတိမင်းအလေလာတော့မယ်ဒါလေးပဲအလာ notice ပေးနေတာကိုယ့်ရဲ့မိခင်ကိုတဖန်လုပ်ပြီးပြန်လာတယ်ဒါလေးပဲအလာ notice ပေးနေတာမင်းကိုဝေးခဲ့တဲ့မိခင်ကိုတော့ငါခေါ်ပြီးသွားပြီတိတ်မချခင်မင်းအလေပဲဒီစားအတဲမိတ်စီနေနောက်များခင်များဒီတော့လူတယောက်စီကိုမကွေလို့ခင်သူတရမယ်ဆိုတဲ့ကိစ္စနဲ့ပတ်သက်ပြီးအလရှင်မတ်တခင်သူ့ကိုအချိန်ပေါင်းများစွာကြိုတင်သတိပေးတယ်တဲ့အချိန်ပေါင်းများစွာကြိုတင်သတိပေးပြီးတဲ့နောက်မှာအဲ့ဒီလူကိုအလရှင်မတ်တခင်မောက်ပေးတာလေးစားအတဲမိတ်ဆင်ကြီးနောက်များခင်များအီမမ်မီဂဇာလီရဟမတူလာလေးတခင်နဲ့ပတ်သက်ပြီးလာရှိတယ်။နော်အီမမ်မီဂဇာလီလို့ပြောရင်ကျွန်တော်တို့မကြားဘူးတဲ့သူရှိမှာမဟုတ်တိတ်ကြီးကျယ်တဲ့သူတော်သင်တိတ်ကြီးကျယ်တဲ့ပညာရှင်တရအီမမ်မီဂဇာလီရဟမတူလာလေးနော်မနက်မူလီကြီးကျမ်းမာရေးမကောင်းဖြစ်သွားတယ်။အဲ့ဒီနေ့ဟာတနင်္လာနေ့ပဲ။ဒီတော့အီမမ်မီဂဇာလီရဟမတူလာလေးမိမိရဲ့အိမ်လူအိမ်သားတွေမိတ်ဆွေတွေကိုပြောတယ်ငါအတွက်ကဖန်အစင်သစ်လုပ်ပေးပါ။ငါအတွက်ကဖန်အစင်သစ်လုပ်ပေးပါ။ဘာကြောင့်လဲ။ငါဒီနေ့ညနေအထိသွားတော့မှာမဟုတ်။နော်ငါဒီနေ့ညနေအထိငါမသွားချင်တော့ဒီနေ့တနင်္လာနေ့အလ္လာဟ်ရဆူလ်ကိုအလ္လာဟ်ရှိမတ်တခင်ဒီနေ့မှာပဲအလ္လာဟ်ခေါ်ယူတော်မူခဲ့တယ်ငါလေးပဲအမြဲတူအတောင်းတယ်ငါကလည်းတနင်္လာနေ့မှာအလ္လာဟ်ခေါ်ယူတော်မူပါသည်အခုငါကျမ်းမာရေးမကောင်းဖြစ်လာပြီငါအတွက်ကဖန်အစင်သေးလောက်တော့ပြည်နာရှင်တွေကတင်ပြတယ်လူတယောက်ကမကွေလွန်ခင်မှာတဲ့သူ့ရဲ့ကဖန်ကိုသူအစင်သေးလောက်ချင်းဟာလေးပဲနော်ဟာဒီသ်တော်နဲ့စာဘစ်ဖြစ်တယ်ဟာဒီသ်တော်မှာဒီအချက်ကိုတမန်တော်မြတ်ကြီးဆလောဆမ်ထောက်ခံထားတယ်လေးစားတဲ့မိစင်းနေအောင်များခင်ဗျာပြည်နာရှင်တွေကတင်ပြတယ်။နော်မကွေလွန်ခင်လောက်အောင်မယ့်ကိစ္စ။နော်အဲ့ဒီတည်းမှာနံပါတ်1အချက်ကပါလေကျွန်တော်တို့ဝစီယတ်တုတ်ကမယ်ဝစီယတ်ဝစီယတ်ဆိုတာဘာကိုခေါ်တာလဲ။နော်ဝစီယတ်ဆိုတာနှစ်ပိုင်းရှိတယ်။ငါတည်သွားရင်ငါပစ္စည်းဥစ္စာဘယ်သူ့ကိုဘယ်လောက်ပေးဘယ်သူ့ဘယ်ဟာကိုဘယ်နေရာမှာထားဘယ်ဟာကိုဘယ်သူ့အကျွေးဆက်ဒါလေးဝစီယတ်ပဲမှန်ပါတယ်။နောက်ထပ်ဝစီယတ်တစ်ခုကပါလေအဲ့ဒါဟာပူလို့တော်မှာကျွန်တော်တို့အတွက်အရေးကြီးတယ်။အဲ့ဒါပါလေဆိုတော့ကျွန်တော်တို့ဒီ list တစ်ခုလည်းလုပ်ထား။ဒုညမှာ month ဆိုတာဘယ်အချိန်မှရောက်လာမလဲဘယ်သူမှမသိနိုင်ဘူး။ကျွန်တော်တို့မှာဒီ list တစ်ခုရှိနေရမယ်။ငါရဲ့တက်တန်းမှာ namaz ဘယ်နှချိန်ကသွားဖြစ်ထားတယ်။ငါရဲ့တက်တန်းမှာ roza ဘယ်နှလုံးကသွားဖြစ်ခဲ့တယ်။ဘယ်နှလုံးပြန်ဖြည့်ပြီးဘယ်နှလုံးပြန်ဖြည့်ဖို့ကြံနေသေးတယ်။ငါရဲ့တက်တန်းမှာ zakat ဘယ်လောက်ပေးဖို့ကြံသေးတယ်။နော်စားရဲအချက်လေးတွေကိုနော်မှတ်တမ်းလုပ်ထားတဲ့စာအုပ်တအုပ်နော်မှတ်တမ်းမှတ်ရလေးတကူကျွန်တော်တို့လူတိုင်းမှာရှိတဲ့လေးစာအတယ်မိတ်ဆင်ဒီနောက်မှခင်ဗျာနော်ကျွန်တော်တို့ဘာမှတ်တမ်းမှမလုပ်ထားဘူးဘာမှမမှသွားဘူးမမှသေးနဲ့ကြွေလွန်သွားတယ်ကျန်ရစ်တဲ့မိသားစုကကျွန်တော်တို့ရဲ့နမတ်ဒီအတွက်ဖီဒီယာသူတို့ပြီးခြင်းပြီးမယ်ပြီးခြင်းမှလည်းပြီးလိမ့်ကျွန်တော်တို့ရိုဇာရီအတွက်ဖီဒီယာသူတို့ပြီးခြင်းပြီးမယ်ပြီးခြင်းမှလည်းပြီးလိမ့်
ဒီကြတဲ့မိစီနီနောင်များခင်ဗျာဒါကြောင့်ဒီအချက်တွေနဲ့ပတ်သက်ပြီးဘဝတက္ကမှာကျွန်တော်တို့မှန်တန်တစ်ခုလောက်ထားဒီတိုင်းပဲကိုဘလောက်ဖြိလိုက်ဘလောက်ကစွာတွေပြန်ဖြက်ပြန်ဖက်လိုက်ပြီလေဘလောက်ရူစာတွေထားလိုက်ပြီလေအဲ့ဒီလောက်ပြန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 ်ပြီးတော့နှုတ်သွားဒီစာအတွက်မိစီနီနောင်များခင်ဗျာဒါလေးပဲမတိမကွေလွန်ကြီးလှုပ်ထားတဲ့ เนาะกูกวนลงพี่มางาตีมานี่โรคแควจาบ่ฮู้ตะคักตะคักกูตีตัวได้กูบ่ရှိတော့သူတို့စီမှာလူကြီးတယောက်မရှိတော့ဆုံးဖြတ်ပေးမဲ့လူတယောက်မရှိတော့တရှိခွဲဝေတဲ့အခါမှာအချင်းချင်းရန်နေဖြစ်နေကြမယ်အချင်းချင်းချစ်ခင်မှုတွေပျောက်ဆုံးသွားကြနိုင်မယ်ဒါကြောင့်ကိုရှင်တဲ့အချိန်ကလေးကတော့သားသမီးတွေအားလုံးကိုခွဲပေးလိုက်ရင်ပြန်လာရှင်တွေကတင်ပြတယ်ဆဝါနှစ်ခုရနော်တစ်ခုကအမွေပေးလိုက်တာဒါလေးဆဝါတစ်ခုပ
ကျွန်တော်အခုနတင်ပြနေတာအီမာမီဂဇာလီရာမတ်တူလာအလိုက်တခင်မကွေလုံးကဖန်ခဲ့တရားကဖန်ကိုအစင်တဲ့လောက်ခိုင်းတဲ့ဟာဒီစ်တို့တရားမာလာရှိတယ်တမန်တော်မြတ်ကြီးဆလ္လာလာဟူအလိုင်းဟိဆလမ်စီကိုအမျိုးသမီးတယောက်ရောက်လာရောက်လာပြီးတော့တမန်တော်ကိုပိဆာကစားလက်ဆောင်လာပေးတယ်ပိဆာကစားနော်ပိဆာကတော်တော်ကောင်းတဲ့ပိဆာဒီအမျိုးသမီးကဒီလိုပြောပြီးပေးတာရာရစူလာလာကျွန်မကိုယ်တိုင်ရက်ထားတာ เนาะဒီတော့ကိုယ်တိုင်လှုပ်လာတယ်ဆိုတာဒါတော်တော်လေးကိုသူကောင်းအောင်လှုပ်ခလာတယ်ပိဿာတစားဒီတော့တမန်တော်မြတ်ကြီးဆလ္လာလာဟူအလိုင်းဟိဆလမ်ရဲ့အာဒတ်ပဲဒါလည်းပဲတမန်တော်ရဲ့ဆွန်နတ်ပဲလူတယောက်လက်ဆောင်လာပြီးတယ်ဆိုရင်လက်ဆောင်ပေးတဲ့သူကြီးမှုအောင်တမန်တော်လုပ်ပေးလေရှိเนาะဒီတော့တမန်တော်မြတ်ကြီးဆလ္လာလာဟူအလိုင်းဟိဆလမ်ရဲ့အာဒတ်ပဲဒါလည်းပဲတမန်တော်ရဲ့ဆွန်နတ
ဒီလိုမမမမမရှူသင့်နေတဲ့ဒါဟာအင်တန်ဟလာလ်ဖြစ်တဲ့ပစ္စည်းပဲ။နော်အဲ့ဒါကိုဒီလိုမဟုတ်မာနာတွေချပြီးတော့ဟာဒါတွေကျွန်တော်သုံးလေးမရှိဘူးဒါတွေကျွန်တော်အိမ်မှာအများကြီးပဲပြန်ယူသွားပါဗျာ။အဲ့ဒီလိုလက်ဆောင်ပေးတဲ့သူစိတ်မကောင်းဖြစ်အောင်လည်းမပြောသင့်။ ဒီတော့တမန်တော်မြတ်ကြီးဆလ္လာလာဟူအလိုင်းဆလမ်အင်မတန်မြတ်မြတ်နုံနုံယူပြီးတော့အဲ့ဒီလိုလက်ဆောင်ပေးတဲ့သူပုံမှာခြုံချလိုက်ဒီလိုလက်ဆောင်ပေးတဲ့သူဘယ်လောက်ချီးနှူးသွားတမန်တော်ဝိဖို့နော်တမန်တော်အတွက်ငါကိုယ်တိုင်နော်တော်တော်ဒုက္ခခံပြီးသူဘာလို့ခဲ့လဲသူကိုယ်တိုင်ရက်ပြီးယူလာတဲ့ပိဿကိုတမန်တော်ချက်ချင်းသူ့ရဲ့အရှိမတင်ခြုံပြလိုက်တယ်ဝိပြလိုက်တယ်ဆိုတော့လက်ဆောင်ပေ
go shout hare kuro no kuro di paisa toro kaung ne kuro chano ni lai ba la no ari lo chat chin di taung wo swa ma da ba ga taung ne kha ja ro kuro ga ba lu le so ro no ein le ko win twa lai ein le ko win twa lai win twa lai do ein chi ma chan ge de ana ga swa ba ri ga byo de kuro mya chi ga di paisa ko da law ni tat lo ko ma raung chong lai bi ara ko khin mya ba phit lo twa taung la khin mya ma taung tin No, tak kuro cai de pisa, kuro nita de pisa, kena matang tinggu. No, ari lu piole kacaro di taune swabaga, bah piole suro. Ngakuro mnyaji selau samsiga di pisa taune are. Nama wisya masilu ngah taune mahu. Nama wisya masilu ngah taune mahu bure. Kuro mnyaji selau samge kana kune kita bure pisa gu ngah di dua lujena. Ari pisa ne ngah ikafan lume. अरे पैसा ने ना ये कफन लो में लीजा अट्टे में से नी ना उम्या के म्या दीरो नो दी अचाऊं या दी हदीस को टेम्प्यारे पिनाशी ने गा नो तमनो ये एंगा चनरु ये एंगे लो अचे जी महो भूरे तमनो ये एंगा चिंग चिंग ले दीरो इंशी का प्योनी रे जगा एनों फी का चाया दीरो स्वावारी अगुलो अप्यालं प्योनी रे जगा तमनो चाया No, tu bimak teman saya cinta lausam. Kafan atau cuti biro, pisa teman lo yang siapa ni biro, pisa tahun ni swabagu. Teman lo matare apa? Teman lo indega ni biro, teman lo witha bule. Chongde dekut teman lo julare, julah biro ari swabagu. Bila itu dah mei julai ba. Di sana tempe sini naumya kemya. Tiro, no kumakwe logen kuyak kafan bu asende lauta. Tania apa kumakwe logen tejine patabi, kwe lome kisane patabi. Pisena dalive tamanomya cii salallahu alaihi wasallam ge sunnat rote ya beere. Di sana tempe sini naumya kemya. Dajau, no
हदीस डॉटिया मातमर में ची सल्लल्लाहु अलैहि वसल्लम अमेशी ठार बदुहारे नो अलाशिमत तकेने ट्रीसों लूले बदुहा अलाशिमत तकेने ट्रीसों गो तो असना इमतामा गुबे पियन प्याले अरे पोको गोले अलाशिमत तकें प्याले बीरो ट्रीसों जेने सना इमतान पियन प्याले इमतान लूला रो मुरे बदुहा अलाशिमत तकेने मटुई जे मुले बदुहा अलाशिमत तकेने ट्रीसों गो सना मशी बुले अरे लू गोले वे अलाशिमत तकें ट्रीसों गो तो लूला रो ममुबू लीजा अते मैसे नीनाओं म्या के म्या तीरो दी हदीस के अलू दबोगा बाले सुरो बदुहा मौत को चंग मनी भूले नो बदुहा मौत अटो चूटीं पीसें ठाले तू हा दा अलाने ट्रीसों वो अटो चूसें प्योटें पीसें दारा बे तीरो अरी लूगो मुझा अलाले वे ट्रीसों चेनों पूरे बदुहा मौत के दरी चाई चाव नीले बदुहा मौत के दरी चाई ना बठाओ नाई भूले बदुहा मौत के दरी चाई चोरी छह कौले मती जी दे बूसु भी टटु टु यो नीले ती जा रे अरी लुगो ले तू ये मेना अल्लाह शिमत तके मीन छे नो ममू लीजा ते मई सी नी नाउ म्या खे म्या ता जाओ हदीस नो तिया मा ला शी रे नो मुमिन इम दमा गु बे तू रो से तू रो गाउ बंदा नो तू गु नो क्वे लोन दवा रे खा मा तू ये जनाजा गु ठान भी रो तवा नी रे अछे मा रे नो अरी पुगुगा जनाजा ठाने दूरी को ब्योरे अच्छी लूनी ना गु म्यांम्यां पुबा क्वा म्यांम्यां पुबा क्वा पशिलुले नाये अल्लाह छिम्यां में निमट्टी मीनिया भी ना अयां लूजीने भी मीनिया भी लटगां गु याऊने भी म्यांम्यां लूजीने भी अरे ट्रंगा गु म्यांम्यां दफन लाइट ओ अच्छी लूनी तू ओ भी तो आनी रे नो जनाजा ठानसी ने गानी चनोरु मचाया तीसा ते मैसी नी नौ म्या खिम्या ती टाइम में ना फरमानी बंदा अल्लाह मे को फीसंगे रे बंदा नो तू को जनादा ठानसी ने ने तू को ठान भी तो आनी रे अच्छे तू ठान नी रे दूरी को प्यो नी रे खिम्या रो चौक को बेगो पो नी रा ले नो चौक तो दुखारी जीवे चौक मतवा चिन भूप्या मतवा चिन भूप्या लीजा अटे मई से नी नौ म्या खिम्या अल्लाह शिमत तके चनो रूरी को दुटिया अभ्यूसा मा पावन जिंग अल्लाह ठें ठें साउ साउ टोंग हुआ दे अल्लाह ये नेमत दे गो आखिरत माले अपी हुआ या यूनाइन है ताऊ फिसा आ अल्लाह शिमत तके चिमी बितना रों हुआ दे लेजा ते मिसी नी नी नाउ म्या किम्या तेरो इमामी गजाली रहमतुल्ला अलै फजर अच्छे मानी मकाऊं फिर तो आ नौ फजर अच्छे मानी मकाऊं फिर तो आरो कफन ताऊ ने कफन पीवा नौ अरी लुने आलों का कफन गो सिंधी लोग पी लाई नो इमामी गजाली प्योरे गा दिनी न्या चिंगा मतवारो नो अरी लू प्योरे टाइम मेरे इमामी गजाली रहमतुल्ला लाई कफन गो नहमी रो प्योरा गा दिनी न्या चिंगा अतश मशे नाई नो अरी लू प्योरे टाइम में जोर अच्छे याव लारे इमामी गजाली रहमतुल्ला लाई जोर नमाज को फटे सही दामा अल्लाह शिमत के अमी को खाई द्वारो मुरे तीसा अते मई सी नी नाउ म्या खे म्या हजरत अब्दुल्लाह इब्ने अब्बास रजी अल्लाह तआला अनु तखे असू टिया शी ले नो लारी रे मा अमु म्या सों ला हा बेला ले रमजान ला रे हजरत अब्दुल्लाह बिन अब्बास तखे मिक्षी ला नो दी टाइम में नी री रे मा बेनिया अठु म्या सों ले जुमा नी रे नो दा हा अब्दुल्लाह बिन अब्बास तखे असू फे हजरत अली तखे सुरा चनरु मैसस यामलो तमर में ची सल्लल्लाहु अलैहि वसल्लम कोराय अमेशी बीदा गा पुरो हा पिन्याए म्यूरो सोये अली हा अरि म्यूरो ये टकबाव बे लीजा से मैसी नीनाओ म्या खिम्या हजरत अली तखे को अल्लाह शिमत तखे इलिम हिकमत अम्या जी छिमे था नो इमदमा गो बे चीचे रे पुगु बे लीरो हजरत अली रजी अल्लाह तआला अनु तखे गा बातें जाले सुरो अब्दुल्लाह बिन अब्बास तखे प्योरे जगा तैमान ने तैबी तंबू शीदे तैबी मीने नो तुबी मेले बे चनो ले चनो ये अमीन तकु रो शीदे रे हजरत अली तखेंगा मिमी ये अमीन को छ प्यारे हजरत अली तखेंगा बा ब्यो ले सुरो बा मई शी ले सुरो नो लारी रे मा अमो म्या सोंना दीला लु चौ ब्यो मे रे बेला ले बंदा को अरी ला मा तौबा ये नसीब या द्वारे अरा अरी बंदा तो अमो म्या सोंना बे सुनुरा का बाले रमजान मौ अखा पठानो चोंला या बादे तू तौबा ये नसीब बया केबू तू गुनारी माफ म फिखे बू तू मगफिरत मया दवा केबू सोलो छे तू तो बा मा प्यांग ले दवा सिया ठुचा दवा सिया अचाउ मशी तीरो तू दिलो छैं त छैं गो चोंला या रे नो तू अरि अछैं तौबा ये नसीब या दवा रे सोलो छे अरि नि अरि ला दीदा तू बवा मा अठो म्या सोंग बे लीजा अते मैसे नी नौ म्या खिम्या नो हजरत काब बिन मालिक रजी अल्लाह तआला अनु तखे ने पतबी फिय तकु लाशी हजरत काब बिन मालिक रजी अल्लाह तआला अनु तखे हा तबुक से पुए मा तमर म्या ची सल्लल्लाहु अलैहि वसल्लम सवारी को तबुक से पुए ठ खोरे छे काब बिन मालिक तखे गा बालो ले चन बी रो नीगे लाइट तमर म्या ची तरो सैसू दो
ဒီစာအတ္တမိတ်ဆင်ဒီနောက်များခင်ဗျာတိရမေအွေဘေးအွေပါဆိုပြီးတော့ဘေးဘေးစာအုပ်မှာအတိအကျကြီးထားတာရှိလို့လေဒီစာအတ္တမိတ်ဆင်ဒီနောက်များခင်ဗျာနောက်လူတိုင်းလူတိုင်းအတွက်အွေတိုင်းအွေတိုင်းဟာတိရမေအွေကြီးပဲဒါကြောင့်တမန်တော်မြတ်ကြီးဆလ္လာလဟူအလိုင်းဆမ်စီပြီးပြီးတော့လာတယ်တမန်တော်စီပြီးပြီးလာပြီးနောက်တမန်တော်ကိုအင်တာမဂူပဲနောက်ဝင်တာကြောင့်ထုတ်ခေါ်တော့
नौ नेमत नखु अल्लाह चिमे ठारे नेमत नखु अरे नेमत नखु ने पता भी लूरे तरीला लोबे अरे नेमत नखु ने पता भी लूरे अमु में अमा मबे अरे नखुआ वाले तखुआ जमा ये सिहा नौ डे तखुआ फराग आलटे अच्छे नौ दिने चनोरु जमा नीरे नौ नमाज माफा दी जमा नीरे नौ नमाज फबू सोवा दीरे लुटे नीरे पेरी नमाज फबू नियत लौलाई ले अरी ने दूरे मगाउन और नमाज मटाई अभी मफा नाई नो पेरी नमाज फबू असा प्यूबो जीवे लाई ले अरी ने जमा ये मगाउन नो नो भाई जमा ये काउन डों मा चनरु इबादत लो बा नो नो सो ये दिलो ने याव लाले में चनो इबादत लो को सना में जा नीरे खाना को मलाई नाई नो भू लीजा अटे मई सी नी नौ म्या खे म्या तन डों म्या डों श्वे डों त्वा नाई डों ला नाई डों मटे या नाई डों नौ सही दा लो नाई डों मा चनो नमाज ते म्या म्या उसवा फट के बा नो सो ये दिलो ने मा नौ डा या में ना हु नमाज ते रो फट चे बा ये नौ मनाई नो भु मठा नाई नो भु मत्वा नाई नो भु सही दा मलो नाई नो लीजा अटे मई सी नी नौ म्या खे म्या ती टाइम में नौ टट छक वल फराग आलत ते छे नौ चनो रो आलत ते छे या ये इबादत त खुकु लो लाई बा दिलो मठेने दुनिया मा अमेर आमे लो मठेने तखरगा दिलो अछिनी म्यो याव तो अटटे दलो मा आरो बु मा आरो बु मा आरो बु इबादत लौछिने लौछिने सैत बे शिदे तगे तगे दन लट्वी मलौ पिटो बु ताजो कुसी मा आलटे अछिन तकु चौला ये अरा गु अलहत्ता मकों सोंग लाइ सीने लीजा अटे मेसी नी नाव म्या खिम्या ताजो टमन म्या जी सल्लल्लाहु अलैहि वसल्लम के नौ हदीस तो तया मा नौ दाली चनो मटेन प्या के हजरत मौलाना अली मियां रहमतुल्लाह अलैह तखें ये नौ सिया दबा हजरत मौलाना याकूब भूपाली रहमतुल्लाह अलैह हकीम नन्नी मियां सुबीरो को तू ये मलफूजा तकुमा यी थार चनोरे तू अब बाप्योले सुरो चनोरे दालुक छेने बालुक छेने से इंटे इमारे लुटिया उत्तली माने तकुआ अतत्वा द्वारे नौ कली माने तकुआ अतत्वा द्वाये चनो अरे इंगो मिठाई भू तो बेबी मुबारक बादी लो बीजे नेरे बाजाओ ले सुई हिम्यारो इंगा लुटिया को अल्लाह जन्नत दी जा आओ लो बेलाई भी जन्नत खो यूरो मुलाई भी कली माने तकुआ अतत्वा द्वारा ईमान ने तकुआ अतत्वा द्वारा टाइमे चनो डगे डगे रहे तो लो ये इंग अरे इंगा लूरी बापी मले सही सोले में नरु इमा वन ने निरे तुआ मुबारक बादी लालो निरे सो बीरो अमन गेरो अरा इमदा वन तासिया काउ ने कैसा बे अल्लाह शिमत ကျွန်တော်တို့အားလုံးကိုလည်းကလီမာနဲ့တကွာအသက်ထွက်နိုင်တဲ့တောဖစ်ချင်းမြေပေးသနာတော်မှုပါသည်တမန်တော်မြတ်ကြီးဆလ္လာလာဟူအလัยဟิစလမ်ဟာဒီသ်တော်တရားမှာအမိတ်ရှိထားတယ်နော်ဒီအချက်တွေကိုဒီအချက်တွေမတိုင်ခင်တန်ဖိုးထားပါဘယ်အချက်တွေကိုဘယ်အချက်တွေမတိုင်ခင်တန်ဖိုးထားမှာလဲနော်မအူခင်ပြူရွေနေတဲ့အချိန်ကိုတန်ဖိုးထားဒီနေ့ကျွန်တော်တို့ပြူရွေတော့ကနော် ပြူရွေတော့ကအဘာသက်တွေလို့ဘောက်ကရအများကြီးရခဲ့ပြီမဲ့ကြောခိုင်းပြီးထားခဲ့တယ်အခုဦးရဲ့အချိန်ကျတော့မှနောက်တရရလို့ဘာမှလို့လို့ရတော့မှမဟုတ်ဒီတိုင်းမဲ့တော့မစင်းရင်ကျွဲဝချမ်းသာမှုကိုတန်ဖိုးထားပါတော့တခါတခါကျွဲဝချမ်းသာမှုအလတ်ချင်းမြထားတဲ့အချိန်တော့ကလူဖို့တန်ဖို့ကသိနိုင်နေခဲ့ပြီတဲ့စင်းရဲသွားတဲ့အခါကျတော့မှငါနောက်တစ်ခေါက်သာပြန်ပြီးအဲ့လိုချမ်းသာရင်ကဘလောက်လူပြက်မှာအဲ
ခင်များ ఇన్షాల్లా အဲ့အလူကြောက်ပြန်ပြီးဆင်းရဲမှာမဟုတ်ဘူးဒါပေမဲ့ကျွဲဝတော့ငါအခုလိုသာကိုယ်အချိန်နှောင်းကလိုသာအစဉ်ပြေခဲ့ရင်ငါဘယ်လောက်တောင်လှူပြင့်မှာအဲ့ဒီနှောင်တာအလကားပဲလိစအတဲမိတ်ဆင်ညီနောင်များခင်များဒီတိုင်းပဲနှောင်းချမ်းမာရေးကိုရောဂါမရခင်ကျွန်တော်တို့တန်ဖိုးထားပါဒီနေ့ခေတ်ကြီးမှာကျွန်တော်တို့သိတဲ့အတိုင်းပဲလူတယောက်မနဲ့တုံးကအကောင်ကြီးညနေဆေးရုံရောက်သွားပြီးအတက်ပြက်သွားလို့လူတယောက
ဒီဘက်ခက်ခဲကျမ်းမာကြီးကဘာမှပြောလို့မရဘူးဒီနေ့ကောင်းရင်မနက်ဖြန်ကျောကတခုခေါင်းစဉ်ကိုခေါင်းပေါ်ကျောက်လာနိုင်တယ်ဒါကြောင့်ကျမ်းမာနေထုံးမှာကျွန်တော်တို့ကျမ်းမာကြီးကိုတန်ဖိုးထားအဲ့ဒီကျမ်းမာနေထုံးမှာကျွန်တော်တို့ဣဘာဒတ်တွေကိုမြားမြောင်စွာလုပ်ပါနော်အဲ့ရဘောရောက်ပြီးတော့မှာဣဘာဒတ်လုပ်ချင်တဲ့ဆန္ဒပဲရှိမယ်ကျွန်တော်တို့လက်တွေဖြစ်လာမှာမဟုတ်ဒီတိုင်းပ
Dagabe, Sinire Tima, Allah Atwa, no Juju Nye, Tabauja, Ari Tabauka, Tibirena, by Timye, Tabitane, Ledu, Takilune, Ledu, Talitane, Ledu, Yaroma, Moho, Sinire Tine, Tabauta, Tita Mushide, Halat Abu Bakar, Dik Razi Allah, Dala, and Nutake, Palau Chichere, Pokule,
हजरत अबू बकर तखें तमाम अजी सल्लल्लाहु अलैहि वसल्लम कोराय अमेशी रे गा दुनिया मा चने लुदारी ये चीजू ससो सलाई में अबू बकर के चीजू रो गा मा सनाई मु नफा कियामत ने मा अल्लाह सलाई में लीजा अटे में से नीलाउ म्या खे म्या अबू बकर सिद्दीक तखें बलाउ चीचे रे पखु ले अशराई मुबशरात थे मा पारे तमाम अजी सल्लल्लाहु अलैहि वसल्लम जन्नत या में सुबी दरिंगाउ पेठा रे सवाबा सेवा रे मा अबू बकर सिद्दीक रजी अल्लाह तआला अनु तखें पारे တော့တမန်တော်မြတ်ချေဆလ္လာလဟ်အလိုင်းဆမ်မဖတ်ဖြစ်သွားတယ်အမတ်ထူတရလုံးကတမန်တော်ရဲ့နောက်ပိုင်းမှာဒီအရေးအရာကိုစက္ကန့်မှုအထိုက်တန်ဆုံးသောပုဂ္ဂိုလ်ဆိုပြီးတော့ပထမဦးဆုံးခလီဖာအဖြစ်နဲ့ကြောက်တင်ခဲ့တယ်ဘုသူကိုလည်းအဘူဘကာဆစ်ဒီကရဇီအလ္လာဟူတာလာအန်တမန်တော်ကိုယ်တိုင်တရှိခင်ရှာရှိနေတဲ့အချိန်မှာတမန်တော်ကျမ်းမာရေးကြောင့်နမတ်စီမတင်နိုင်တော့ဘူးပူဆောင်ပြီးအီမာ
ara Abu Bakr Siddiq رضی اللہ تعالی عنہ تمنو تشی ٹھین شاسی نی رے چے تمنو ہش پٹما اودوں اچے ما متمنو کو نائی او ساؤں می متوا پھی کے بو تمنو بدو کو او ساؤں کھائیں گے لے اری ہش کو حضرت ابو بکر صدیق رضی اللہ تعالی عنہ ڈیلو پو کو حضرت ابو بکر صدیق نو سوں اچے ما رے نو ٹی ٹا رے ابو بکر صدیق تکھے ہا ہا کو می لے ڈیلو پیو نی رے ہا کو ا تو یہ بوہ تے تا یا رے تو سا بھی تاو دی ایلی سی سی بے تو تی دوائیں پا ما حساب کتاب مشیو ابو بکر تی دوائیں حساب किताब पिया में नो तू ठीक टाइम में सही नगाऊं को टू भी अबू बकर सिद्दीक तक के प्यों ने सिख को आ बलाव काऊं ने तू साबित लाऊं भी इसे वे तू तीरवाई मामा हिसाब किताब मशीन अबू बकर तीरवाई हिसाब किताब पिया में टकर का अपिंग को ची भी तू प्यों ने नो अपिंग बलाव काऊं ने अपिंग मां हिसाब किताब मशीन ना अबू बकर मां हिसाब किताब शीरे अरे लाओ चाउटा तारों टमर में ची सल्लल्लाहु अलैहि वसल्लम हदीस रोते या मतम नो अमी शीरे जन्नत मां टकवाओ दी शीरे जन्नत मां टकवाओ दी शीरे तमनो नमे काई काई ပြောတယ် ရိယန် ဆိုတဲ့ တကဘောင် အဲ့ဒီ တကဘောင် ကနေ ရိုးစား သား တွေ ဝင်ရ ဇကာ ဆိုတဲ့ တကဘောင် အဲ့ဒီ တကဘောင် ကနေ ဇကာ ထုတ်ခဲ့တဲ့ သူတွေ ဝင်ရ စတဖြစ် စတဖြစ် ဂျန္နတ် ကဲ တကဘောင် တွေ ရှိ ဒီတော့ အဲ့ဒီ တကဘောင် တွေ က ဒုနီယာ မှာ လူ တယောက် က ရိုးစား ထား ခြင်း ကို အင်မတန် နှစ်သက် ခဲ့တယ် ဆိုရင် အဲ့ဒီ ရိယန် တကဘောင် က သူ့ ကို ခေါ် နေမယ် ဟိုပါ လာပါ လာပါ ကျွန်တော် တကဘောင် က နေ ဝင် ပါ ဒုနီယာ မှာ လူ တယောက် က နမတ် ကို အင်မတန် ခုံမင် ခဲ့တယ် ဆိုရင် အဲ့ဒီ နမတ် ကဲ တကဘောင် က အဲ့ဒီ လူ ကို နှမ်း ခေါ် နေမယ် ကျန်မတ် တင် မှာ ဘယ် လာပါ လာပါ ကျွန်တော် စီ က နေ ဝင် ပါ အဲ့ဒီ လို ဂျန္နတ် ကဲ တကဘောင် တွေ ရှိ တယ် တဲ့ တမန်တော် မြတ် ကြီး ဆလ္လာလာဟု အလိုင်ဆမ် တဆတ် နေ အမိတ် ရှိ တယ် အဲ့ဒီ တကဘောင် တွေ အားလုံး က တမန်တော် ကို တမြိုင် နဲ့ ခေါ် မယ် ယ ရစူလ္လာဟ် ဒီက နေ ဝင် ပါ ဟို က လည်း ဒီက နေ ဝင် ပါ ဒီက နေ ဝင် ပါ တကဘောင် တွေ အားလုံး က တမန်တော် ကို တမြိုင် နဲ့ ခေါ် မယ် တဲ့ တမန်တော် ထပ် ပြီး အမိတ် ရှိ တယ် အဲ့ဒီ တကဘောင် တွေ အားလုံး က အဘူဘကာ စစ်ဒီက ကို လည်း တမြိုင် နဲ့ ခေါ် မယ် ဘာ ကြောင့် လဲ အဘူဘကာ စစ်ဒီက မှာ အဲ့ဒီ တကဘောင် တိုင်း က ခေါ် နိုင် တဲ့ အရေး ချင်း အားလုံး အဘူဘကာ စစ်ဒီက တခင် စီ မှာ ရှိ တယ် ပြီးတော့ အဘူဘကာ စစ်ဒီက တခင် တို့ တလောက် ကြီးကြီး တဲ့ ပုဂ္ဂိုလ် တော မောင်း ကို တလောက် ချောက် ခဲ့ တယ် ကျွန်တော်မောက်ကိုကြောက်ကြောက်မောင်းဟိစာကိတာကိုတော့ကြောက်ခဲ့ရဆိုရင်ကျွန်တော်တို့မောက်အတော့ဘလောက်ကြီးစင်ပြင်လဲဘလောက်ဒုနီယာမှာကျွန်တော်တို့ပူပြီးပူပြီးကောင်းအောင်နေတဲ့လဲအလ္လာရှင်ရဲ့တခင်ကျွန်တော်တို့အားလုံးကိုမတိတိအင်းအလ္လာအမိတ်တွေကိုအပြည့်ဝနာခံသွားနိုင်တဲ့တောဖိတောဘာရဲ့တောဖိဒီတိုင်းနဲ့ကလီမာရဲ့နစီအလ္လာချင်းမြတ်တော်မူပါသည်အာမင်ဝါခေဒါဝါနာအလ်ဟမ်ဒူလ္လာဟ်ရ